ገሌ ዲብ ህሌኩም ቃድር ሰላመት ነአትበጽሐኩም መተቅብለት ቴሌቪዝዮን ኤርትርያ። እዚ ሳዐት 8 ቱ ጋብእ ለህለ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ከከመ አይዱ በረስ አክባር እግል ነአስተብዴ። ርኢስ ኢሳያስ አፈወርቂ መህረጃን ኤርትርያ 2025 እብ ሕሽመት ፈትሐዮ። ዲብ ሙዴርየት ሰንዐፈ ወዐዲ ቀይሕ ለሸቁ ሰብ መቅደረት ሐርስ ወሐረስቶት ተእሂል ተህየባ። ዲብ ሙዴርየት ዐዲ ኻለ ወራታት ካረሮት መዳይን ወሸትል ገብእ ህላ። ምን አክባር ካርጅ፣ እስባት መጅልስ ውዘራእ አምን እስራኤል ዲብ ቅጣዕ ቀዘ ምን ለትፈናተ ጀሃት መቃወመት ከም አትለት ሐበራ። ርኢስ አሜሪካ ወርኢስ ሩስያ ህድግ እግል ሊደው ከምቱ ተአመራ። ወጀዛይር ምስል ፈረንሰ ለጸንሐ እግለ እትፋቅ ቪዘት ሑረት እግል ተብጥሩ ከም ቀረረት ሐበረት። አርእስ አክባር ታብዖ ጸናሕኩም። ዲብ ተፋሲል አክባር እግል ንትዐዴ። ርኢስ ኢሳያስ አፈወርቂ መህረጃን ኤርትርያ 2025 እብ ሕሽመት ፈትሐዩ። ተቅሪር ናይ እሊ ከበር መንሱር ዑስማን እግል ተቀድሙ ቱ። ርኢስ ኢሳያስ አፈወርቂ መህረጃን ኤርትርያ ሰነት 2025 ዮም ሰንበት ንኢሽ 9 ኦጎስት ቀደም አዝህር ዲብ አስመረ ሐረት ኤክስፖ እብ ሕሽመት ፈትሐ። ለእብ ትልህያታት ዓዳት ወሐልየት ነባሪ ቆምያት ኤርትርያ ለተሌት ዓደት እፍትታሕ፣ ውዘራእ ለሐድረው ዲቡ ውቁላም ሰብ መዝ ሕኩመት ወጀብሀት፣ ዲብ ኤርትርያ ለመርከዞም ስፈራእ ወዲፕሎማሲን ክምሰልሁማ ብዝሓም ምን ቅበት ዐድ ወካርጅ ለመጽኦ መዋጥኒን ሓድራም ዐለው። ርኢስ ኢሳያስ ውቁላም ሰብ መዝ እንዴ ተለው ለቅዱም ህለ ቂሾት አቃሊም፣ እንታጅ ፈን፣ ምህዞ ወስናዐት፣ ፈርያት መአሰሳት ወጽበጥ ብዕድ ዲብ ለዐፈ ዲቡ፣ እብ መመቅርሐት ወሰብ መቅደረት ሸርሕ ተህየበዩ። ዲብ ቂሾት አቃሊም ርኢስ ኢሳያስ፣ መትመዳድ ከደማት እጅትማዕየት እት ክል አቅሊም እብ መጆብ ርሕብና ወብዝሒ ስካን፣ በራምጅ ዐማር ሐርስ፣ አርዛቅ ዓዳት ወጠቢዐት፣ በሐር ቀየሕ ወዓቅረቱ ለህሌት ርዝቅ፣ ክምሰልሁማ ጽበጥ ታሪክ ወአሳር ዐፋ። እምበል እሊ፣ እብ ውዛረት ድፋዕ ወእብ አፍራድ ለዳለ ዐፈ ስወር ወተሽኪል፣ ወራታት መአሰሰት አዝረአት ወእንሱስ ለለአትአምር ርክን፣ ለትፈናተ አርእስ ለታየነ አክትበት፣ ረስም፣ ነስጅ ወከላት ክምሰልሁማ፣ እብ መአሰሳት አፍረዮት እንታጅ ቪድዮ ለዳለ ዐፌ ምን ለቃርብ ለህለ ርሒብ በራምጅ ቱ። መህረጃን ኤርትርያ ሰነት 2025፣ ሰስዒት ዓዳት ወሙሲቀት ለኢትከተበ ነባሪ፣ ዕፌ ምህዞ ወስናዐት፣ አብያት ዓዳት ወመናበረት፣ በራምጅ አጀኒት፣ ዕፌ እት ዐድነ ለፈረ አፍላም፣ ዕፌ ዝበ ክትበት፣ ዕፌ ፈርያት መአሰሳት ወባዛር፣ ዕፌ ስወር ክምሰልሁማ ምህም ላቱ ውረቅ ሕፍዝ ለልትቀደም ዲቡ ሰሚናር ወብዕድ ለከምክም በራምጅ፣ እስክ ዮም 17 ኦጎስት ፍቱሕ እግል ልጽናሕ ቱ። ሹክራን መንሱር ዑስማን። ዲብ ብዕድ ከበር ምን ንትዐዴ፣ ዲብ ሙዴርያት ሰንዐፈ ወዐዲ ቀይሕ ለሸቁ ሰብ መቅደረት ሐርስ ወሐረስቶት፣ ምን ዮም 6 እስክ ዮም 8 ኦጎስት ተእሂል አትባዝሖ ዘርእ ድንሽ ተህየባ። ለዲብ መዲነት ዐዲ ቀይሕ ለተህየበ ተእሂል ዲብ እዳረት መራዐየት ዘርእ ድንሽ ምን ሕርየት አርድ እስክ መክዘን መትነፍዐት ድንሽ ከምሰልሁማ ሐዞ ሽፍር ጠቢዐት ዲብ አትባዝሖ ዘርእ ድንሽ ለረከዛቱ። አፍረዮት ወአብዝሖ ዘርእ ድንሽ ለሔሳ ድዋር ምን 2200 ምትር መጥፈሕ በሐር መትወቃል ለቡ ከምቱ ለሸርሐው ለተእሂል ሰብ መቅደረት፣ ዲብ ሙዴርየት ሰንዐፈ ወዐዲ ቀይሕ ምን እሊ መትወቃል እሊ ወለዐል ሰበት ሀለያ ዝያድ እግል ልትሐሬ አፍሀመው። በዐል መቅደረት ሐምለ ወፍሬታት እት አቅሊም ግብለት አሰይድ አብርሃም ሳእሌ፣ ፈሀም ዲብ ለዐበ ወገይስ ለህለ ሐረስቶት መትነፍዐት እግል ልግበእ ዶር ሰብ መቅደረት ሐርስ ወሙደራእ እግል ትትወቀል ትፋና። መስኡል ፈርዕ ዐማር ብቅል አሰይድ ተክሉ በራኽ እብ ተረቱ፣ ለተእሂል እት ሀደፍ እግል ልብጻሕ ሰብ መቅደረት ወሐረስቶት እት ፍንጌሆም ለሀሌት ዕላቀት እንዴ አተረደት እት ፍዕል እግል ልሽቀው እቡ እንዴ አትፋቀደ፣ ለረክበዉ አምር እት ብዕዳም ሐረስቶት እግል ለሓሉፉ ወአትፋዝዖት እግል ሊደው ትፋና። ዲብ ሙዴርየት ዐዲ ኻላ ዲብ ሰማን ኑቃጥ አው ምን ሰማን ኑቃጥ ለትፋረሮ 241 አንሳት ለብቶም 473 ደረሰ ገማል ከረም ሰብ መቅደረት መራዐየት እት ገብእ እሎም፣ ዲብ ወራታት ሕፍዘት ማይ ወትርበት ሽቁል ሰኒ ሰርጉለ ከምሰል ህለው ትሸርሐ። እሎም ምን 7 ጁላይ እንዴ አንበተው ዲብለ ሽቁል ክስአም ለህለው ደረሰ አስክ 84 ኪሎ ሜትር 3972 ምትር ኩብ አሸረዐት ሸቆ ከምሰል ህለው፣ እግል ሸትል ለዳለ ህይ 12645 ሕፈር ነፈር ከምሰል ሐፍረው ወኪል ኤሪና ሐበራ። በዐል ስልጠት ዕጨይ ወሐይዋናት ከደን አሰይድ ተክለማርያም ሀይሌ ተውሳክ ሐበራ። እምበል እሊ ቃኢድ ቦሊስ ትራፊክ አቅሊም ግብለት ሜጀር መልአከ ገብረማርያም፣ ዲብ ሙዴርየት መንደፈራ ለሀለው ደረሰ ገማል ከረም ብቆት ትራፊክ እግል ትትከራዕ ለረከዘ መሓደራት ሀባ። ገሌ ምንላ ዲባ አቅሊም ለኬደት ብቆት ትራፊክ እብ ሸባብ ፍንቱ ህዬ እብ ደረሰ ለጀሬት ከምቱ ለሐበረ ሜጀር መልአከ፣ ቃኑን ትራፊክ ሐሸሞት እግል ልጅረ ምነ ለቀድር መሻክል እግል ልድሐን ፍገሪት ዐባይ ሰበት ቡ ደረሰ እብ ሜርሒት ትራፊክ እግል ልትመርሖ መክረ። እምበል እሊ፣ ፖሊስ ትራፊክ አቅሊም ግብለት ምስል በዐል ሰልጠት ዕጨይ ወሐይዋናት ከደን ወእዳረት እንደ ተዓወነው፣ ዲብ ጠረፍ ጽርግያ እንደ በቅለ እግል ግንሐት መሻክል ጋብእ ለጸንሐ ዕጨይ ናይ ቅሪጭ ምስዳር ከምሰል ነስአው ወኪል ኤሪና ሐበራ። መክተብ ሐርስ ሙዴርየት ዐዲ ኻላ፣ ዲብ ዘርእ ድንሽ ጥዑም ለረከዘ ተእሂል ምን ኩለን እዳራት ደዋዬሕ ለትወከለው ሰብ መሰል ሰኔት ላቶም ሐረስቶት ሀባ። ለእት ዮም 4 ወ5 ኦጎስት ለትሀየበ ተእሂል አተላላይ ናይላ እተይ እግል ልትወቀል ገብእ ለጸንሐ ጅሁድ ከምቱ ለሐበራ መስኡል መክተብ አሰይድ ጸሃዬ ገብረመድህን፣ ድንሽ ጥዑም ዲብ ዘርእ አው ለረከዘው እት ለትፈናተ ገበይ ለልትከሸን ከምቱ እንዴ ሐበራ፣ ሐረስቶት እግል ልትነፍዖ እቡ ትፋና። በዐል መቅደረት ዐማር ሐምለ ወፍሬታት ሻብ ዳዊት ፈቱህ እብ ጀሀቱ፣ ዲብለ ሙዴርየት ፈሀም ዲብ በጣጥስ ጥዑም ከም ኢጸንሐ እንዴ ሐበራ፣ ዲብ እሊ ሽቁል እንዴ ኢካፊ እግል አስበቆት ተእሂል ሐዞት እግል ትትርኤ ወእግል ልትነዘም ከምቱ ተሐበራ። ዲብ ፈረዕ ሐርስ አቅሊም ዐንሰበ መስኡል ዐማር ብቅል አሰይዳ ክብራ ገብረመስቀል እብ ተረታ፣ ለበርናምጅ ክፈል ናይለ ሙነት ቅዚት እግል ኩሉ ዲብ ኩሉ ለልብል እስትራቲጅያ ከምቱ ሐቆለ ሸርሐት፣ ድንሽ ጥዑም ዲብ አፍያትመ እግል ልዘረእ ለቀድር ሰበት ቱ ዓኢላት መትነፈዐት እግል ልግበእ ትፋኔት። ዘርእ ድንሽ ጥዑም ዲብ ሙዴርያቶም እግል ሰልፍ መረት ገብእ ምንማመ ሀላ፣ እበ ራክባሙ ለህለው ሐብሬ ካፊ ፍገሪት ሰኔት እግል ልትረከብ ምኑ ከም ቀድሮ እንዴ ሐበረው፣ እብ ሻፍግ ዲብ እዴሆም እግል ልብጸሕ አትፈቀደው። እት አቅሊም ምግብ አንፋር ናይ ለትፈናተ መአሰሳት ጽበጥ ወጠንያይ ባንክ ደም እግል ልትረዘቅ ወእባ ተቀብል ቅጥረት ለኢተቀብል አርወሐት እግል ትድሐን እት ዮም 7 ኦጎስት ምራድ ኖሶም ደም በረዐው። ዲብለ በርናምጅ አንፋር ፈረዕ ቃኑን ወንዛም 25 ደውረት መድረሰት ዕሉም እጅትማዕየት ነቅፋ ከምሰልሁመ ምን ካርጅ ለመጸው እርትርይን ቶም። ተበረዓት ደም መጥመጦርለ ተበረዓት አርወሐት እንዴ ገብአት እንዴ አድሐንከ ለልትትረከብ ራሐት ደሚር፣ ሓለት ዓፍየቶም ለደሉ እቡመ ከምቱ እንዴ ሐበረው፣ መትበረዓት እበ ሔለት መአሰሰት እግል ልክደሞ፣ ዲበ ምን ካርጅ ለህለው ምዋጥኒን ህዬ በርናምጅ እግል ልጽበጦ አትፋቀደው። ዲብ እዳረት ዳሕየት ኦሮማሌ ወፈሮ ለሀላ መርከዝ ዓፍየት ኦምሌ፣ መትመዳት ፍድኢት ዲብ ሰልፋይ ናይ ሰር ሰነት 2025 እብ 14 ምእታይት ከምሰል ዐባ መስኡል ለመርከዝ ሴድያይ ነርስ መሕሙድ ሳልሕ ሸርሐ። እምበል እሊ፣ ዲብለ መአሰሰት ለልትፈረጀ ዐመሴ ዐደደን እብ 12 ምእታይት፣ ዲብ መአሰሰት ዓፍየት ህዬ ዲብ ለትቀባብለ መራዕየት ለወዲ ዐመሴ 7 ምእታይት ከምሰልሁመ፣ ዲብ መትጸበረ ዐመሴ ለጸንሐ ዐደደን 75 ምእታይት ወሱክ ከምሰል ህለ ሐበረ። ሴድያይ ነርስ መሕሙድ እምበል እሊ፣ ጅነ ትወለዳ እት ቀበት 24 ሳዐት ለልትሀየብ ፍድኢት ሐዳስ ናይ መእረር ከብደት እትሊ ወርሕ እሊ እግል ተአንብት ከምቱ እንዴ ሐበረ፣ ፈዛዐት ወመሻረከት ዋልዴን ምህም ከምቱ ሐበረ። ዐመሲ እተ ቀደመያሁ ረአይ ዲበ ድዋር ጽርግያ መትጸበረ ዐመሲ እተ ኢዐለ እቱ ወክድ፣ እማት ዓሉቅ ዲብ ደረጀት ሞት በጽሖ ከምሰል ዐለው ሐቆለ ሸርሐ፣ ለመርከዝ ዓፍየት ለልሀይቡ ከደማት እግሉ ሐመደያ። ለልታብዑ ጸናሕኩም አክባር ቀበት ዐድ ሐቆለ መትዐዴቲ፣ እብ አክባር ካርጅ እግል አቅብለኩም። ነርሕብ ብኩም እብ ድግማን። ዲብ አክባር ካርጅ ምን ንትዐዴ፣ መጅልስ ውዘራእ አምን እስራኤል ቅጣዕ ቀዘ ሐን መራቀበታ እግል ተአትዩ ለፈግረ ይማም እስባትቱ ምን ለትፈናተ ጀሃት መቃወመት ትሩድ ወረድ መጽአ ከምሰል ህለ ተሐበራ። ብዝሓት ድወል ናይለ መንጠቀት ወካርጅ መነዘማት ለቀራር ቃኑን እዲነ ለከይድ ኢመስኩበት አዳም ለኬልም ከምሰልሁመ እትፋቅ አብጠሮ ዘብጥ እግል ልብጻሕ ለገብእ ጅሁድ ለለድዕፍ ከምቱ ሕቡራም ህለው። ሜርሓይ ሕዝብ መቃወመት እስራኤል ዲባ እግሉ አፍገራ ናይ ማሕበራይ ክቱብ ለቅራር ብቆት ለልአተሌ ወሞት አሲሪን ውላድ እስራኤሊን ወአንፋር ዴሽ ለልአጀሬ ወፈሸል ስያሰት ለለመጽእ ከምቱ ሕቡር ህላ። እምበል እሊ፣ ርኢስ ፈለስጢን መሕሙድ ዐባስ ለቅራር እስራኤል አተላላይ ናይላ እት ሸዐብ ፈለስጢን ተአተልዩ ለህላ ቃኑን፣ ስሪት ቀቢለት ወኪደት ቃኑን እዲነ ቀዋኒን በኒ አደም ከምቱ ሐቆ ለሸርሐ ዲብለ ድዋር ራድኢት ርኢት ለኢተአምር ኢመስኩበት አዳም ከምሰል ተሌት ሐበረ። ወዚር ካርጅየት ኡርዱን ስታቲብ እስራኤል ለዲብ ቅጣዕ ቀዘ ለሀለ ዐዛብ በኒ አደም እግል ለአክትም ገብእ ለህለ ጅሁድ እዲነ ለለአድዕፍ ከምቱ እንዴ ሸርሐ፣ ወዚር ካርጅየት ቱርኪ ህዬ ናይ አስሐበቦት ወአስረቶት አስል ቃኑን እስራኤል ለወድሕ ስታቲብ እንዴ ቤለ ሰቀዩ። መክተብ ርኢስ ውዘራእ እስራኤል ቤንያሚን ናታንያሁ ዮም 8 ኦጎስት እት ለአፍገረዩ ሸርሕ፣ መጅልስ አምን ደውለቱ እግል መዲነት ቀዘ ተማመ ሐን መራቀበት እግል ተአትየ ለአፍገረዩ ሸርሕ ከም አለቡ፣ ዴሽ እስራኤል ህዬ ለምስዳር እግል ልንሳእ እግል ልዳሌ ከምቱ ሐበረ። አርእስ አክባር እንዴ ደገምነ ክንሳረሕ ምንኩም። ርኢስ ኢሳያስ አፈወርቂ መሀረጃን ኤረትርያ 2025 እብ ሕሽመት ፈትሐዩ። ዲብ ሙዴርያት ሰንዓፈ ወዐዲ ቀይሕ ለሸቁ ሰብ መቅደረት ሐርስ ወሐረስቶት ተእሂል ተሀየባ። ዲብ ሙዴርየት ዐዲ ኻላ ወራታት ካረሮት መዳንን ሸትል ገብእ ህላ። ምን አክባር ካርጅ፣ እስባት መጅልስ ውዘራእ አምን እስራኤል ዲብ ቅጣዕ ቀዘ ምን ለትፈናተ ጀሃት መቃወመት ከም አትላ ተሐበረ። ርኢስ አሜሪካ ወርኢስ ሩስያ ህድግ ሕበር እግል ሊደው ከምቱ ሕቡር ህላ። ወጀዛይር ምስል ፈረንሳ ለጸንሐ እግለ እትፋቅ ቪዘት ሑረት እግል ተአብጥሩ ከም ቀረረት ተሐበረት። እግል ዮም ለዳላ አክባር ቀበት ዐድ ወካርጅ ዲብ እለ ታምም ለምሴት ኬር ወበርከት ምስል ለተለ በርናምጃት።